ດ່ວນທີ່ສຸດ ທະຫານໄທຢຽບທຸ່ນລະເບີດທີ່ຂະເໝນວາງໄວ້ອີກແລ້ວ. ສະບາຍດີ ສະຫວັດດີຄ່ະ BPFC ທຸກໆທ່ານ. ມື້ນີ້ມາພົບມາພໍ້ກັບອອນເຊັ່ນເກົ່າເຊັ່ນເຄີຍແລ້ວຄ່ະທຸກຄົນຄ່ະ. ໂອ້ໂຫ ຄືອອນຄົນໜຶ່ງນະ ທີ່ກະຖາມວ່າຕິດຕາມບໍ່ ກະຕິດຕາມຂ່າວຢູ່ຕະຫຼອດມາເນາະ ແຕ່ກະງົງຢູ່ ເຮີ້ຍ ທັງທີ່ວ່າຍຸຕິສັນຍາກັນແລ້ວວ່າຈະບໍ່ເປັນສັດຕູກັນເນາະ ສຸດທ້າຍກະເປັນໝາລອບກັດຈົນໄດ້ນະຄະທຸກຄົນຄ່ະ. ໂອ້ໂຫ ຈັກຄົນໄທຊິວ່າຈັ່ງໃດເນາະ ເມື່ອລ່າສຸດທະຫານໄທຢຽບກັບລະເບີດຄາຂໍ້ເທົ້າ ອັນນັ້ນ ຂໍ້ເທົ້າເນາະ ຂາຂວາຂາດ ເພາະວ່າໄປຢຽບທຸ່ນລະເບີດຂອງທີ່ຂະເໝນມັກລອບມາວາງໄວ້ນະທຸກຄົນ. ເປັນໝາລອບກັດຈິງໆນະທຸກຄົນ. ເມື່ອລ່າສຸດເນາະ ເຂົາກໍໄດ້ລົງຂ່າວເນາະທຸກຄົນ ຄືອອນເອງກໍໄດ້ຕິດຕາມຂ່າວຕະຫຼອດມາວ່າ ອອນຄິດວ່າມັນຈະຍຸຕິສັນຕິພາບກັນເນາະ ຈະຄຸຍກັນເຈລະຈາກັນຢ່າງແບບບໍ່ມີອີ່ຫຍັງເປັນຫັ້ນເປັນນີ້ຫັ້ນນະ ເພາະວ່າທະຫານເຂົາກໍເຮັດໜ້າທີ່ຂອງເຂົາຢ່າງເຕັມທີ່ເນາະ ປົກປ້ອງຊາດ ປົກປ້ອງປະຊາທິປະໄຕຂອງເຂົາຢ່າງເຕັມທີ່. ແຕ່ພໍມາເຈີແບບນີ້ແລ້ວ ໂຫ ອອນບໍ່ຄິດເລີຍວ່າເຂົາຈະລອບກັດແບບນີ້ເນາະ. ເມື່ອລ່າສຸດເນາະ ກໍຈະມີເພຈໜຶ່ງ ເຂົາກໍໂພສໄວ້ເນາະ ເຂົາບອກວ່າ ສັນຕິພາບຢູ່ໄຫນ ທະຫານໄທຢຽບທຸ່ນລະເບີດຂະເໝນ ຂໍ້ເທົ້າຂວາຂາດທີ່ຫ້ວຍຕາມາເຣຍ ຈັງຫວັດສີສະເກດ ຕົງຂ້າມເຂົາພະວິຫານ ຄາດເປັນທຸ່ນລະເບີດເພິ່ງວາງໃໝ່. ເພິ່ງວາງໃໝ່ແມັບໆເລີຍນະທຸກຄົນ. ບໍ່ຄິດເລີຍວ່າເນາະ ວ່າຈິດໃຈທຳດ້ວຍອີ່ຫຍັງເດ້ເນາະ. ບໍ່ຮູ້ວ່າຈິດໃຈເຂົາທຳດ້ວຍອີ່ຫຍັງ ຈັ່ງວ່າພາກັນວາງເປັນແບບນີ້ເນາະ ທັງທີ່ເຂົາກະຍຸຕິກັນແບບເປັນສັນຕິພາບທັງສອງຝ່າຍແລ້ວເນາະ ແຕ່ວ່າເປັນ ເຂົາເອີ້ນວ່າໄປລອບວາງ ເວົ້າງ່າຍຄືເນາະ ໄປລອບວາງແບບນີ້ເນາະ. ແລ້ວກໍເມື່ອລ່າສຸດເນາະ ດ່ວນ ນາຍົກອະນຸທິນ ລະງັບປະຕິຍານສັນຕິພາບ ສັ່ງປະທ້ວງຂະເໝນວາງລະເບີດ ທະຫານໄທຂາຂາດສອງນາຍ ເບື້ອງຕົ້ນຍື່ນໜັງສືໃຫ້ຂະເໝນແລ້ວ ພ້ອມເລື່ອນປ່ອຍຕົວ 18 ຊະເລີຍສຶກທັນທີ. 18 ຊະເລີຍສຶກກໍຄືກັນເນາະ ເຂົາລ້ຽງດູປູເສືອຢ່າງດີ ລ້ຽງດູປູເສືອຢ່າງດີເນາະ ແຕ່ສຸດທ້າຍກະໄປອັນນັ້ນໂລກວ່າ ເອີຍ ວ່າໄທລັງແກຈັ່ງຊັ້ນຈັ່ງຊີ້ນະຄະທຸກຄົນຄະ. ອອນນະບໍ່ຢາກຊິຄິດເລີຍວ່າ ຈິດໃຈເຂົາທຳດ້ວຍອີ່ຫຍັງ ຄືຈະມາເຮັດກັບປະເທດໄທຈັ່ງຊີ້ເນາະ ທັງທີ່ເຂົາກະຍຸຕິອີ່ຫຍັງກັນລຽບຮ້ອຍແລ້ວເນາະ ແລ້ວກະເວົ້າບໍ່ເປັນຜູ້ໃຫຍ່ເລີຍ ເວົ້າງ່າຍຄືເຂົາຄືບໍ່ເປັນຜູ້ໃຫຍ່ເລີຍເນາະ ທັງທີ່ແບບໃຫຍ່ກັນແລ້ວເນາະ ທັງທີ່ໃຫຍ່ກັນແລ້ວ ທັງທີ່ອາຍຸກໍຫຼາຍແລ້ວ ຄືບໍ່ອັນນັ້ນຄຳເວົ້າເຈົ້າຂອງເນາະທຸກຄົນ. ອອນງົງອີ່ຫຼີອະ. ແລ້ວຫຼາຍໆຄົນກໍໄດ້ໄປຄອມເມັນນະທຸກຄົນ ດຽວອອນຈະນີ້ອ່ານໃຫ້ຟັງເນາະ. ສັນຕິພາບໄມ່ເຄີຍມີຫຼອກຄ່ະ ສຳລັບຂະເໝນ ມັນ ແມ່ນຄືເອື້ອຍເພິ່ນວ່າເນາະທຸກຄົນ. ສັນຕິພາບຢູ່ທຸກທີ່ ຍົກເວັ້ນໄອ້ຂະເໝນຄ່ະ ຄົນໄທຈະໄມ່ຍອມອີກແລ້ວນະຄະ ຖ້າເປັນແບບນີ້. ແມ່ນ. ເປັນໄງລະ ຂະເໝນໄມ່ຮັກສາຄຳພູດໄໝລະ ແລ້ວທະຫານທີ່ວ່າເສຍຂາທີ່ເຈັບຈະຈັດການເອົາຍັງໄງດີຄັບ? ໂອ້ ອີກຄົນໜຶ່ງເນາະທີ່ອອນມັກອີ່ຫຼີ F-16 ຕ້ອງມາແລ້ວລະ ແລະ ຕ້ອງມາແລ້ວລະ ສົງສານພີ່ໆນ້ອງໆທະຫານ ຄຸຍກັບໝາໄມ່ຮູ້ເລື່ອງ ໄມ່ຮູ້ເລື່ອງຫຼອກແບບນີ້ເນາະ. ຄອມເມັນສຸດທ້າຍເນາະ ເຂົາບອກວ່າ ຖະຫຼົ່ມໃຫ້ລາບ ໄມ່ຕ້ອງສົນໂລກ ທະຫານໄທເສຍຂາອີກແລ້ວ ໃຈດີກັບມັນເກີນໄປ ໄດ້ໃຈ ທຳອະໄລກໍໄດ້ ເຫັນໄໝລະ. ກະແມ່ນຄືເຂົາວ່າເນາະທຸກຄົນ. ທີ່ຈິງອະ ປະເທດໄທຈະເຮັດຈັ່ງໃດກໍໄດ້ ເພາະວ່າມີຍຸດໂທປະກອນອີ່ຫຍັງມາກມາຍກ່າຍກອງເນາະ ແຕ່ວ່າເຂົາຈະບໍ່ເຮັດເປັນການແບບວ່າລອບວາງລະເບີດ ລອບວາງທຸ່ນລະເບີດແບບນີ້. ເວົ້າງ່າຍຄື ຊຶ່ງໆໜ້າດີກວ່າ ບໍ່ຕ້ອງມາເປັນໝາລອບກັດ. ບໍ່ຕ້ອງເປັນແບບ ເປັນລອບກັດແບບນີ້ຫຼອກ ເພາະວ່າມັນບໍ່ເປັນຜູ້ໃຫຍ່ພໍເນາະ. ຖ້າເປັນຜູ້ໃຫຍ່ພໍກໍຕ້ອງຊຶ່ງໆໜ້າກັນເນາະ ຄຸຍກັນຢ່າງເປັນຜູ້ໃຫຍ່ ບໍ່ແມ່ນຊິວ່າ ເອີຍ ເຮັດຄືແບບ ຄືເດັກນ້ອຍນີ້ເນາະ ຄືເວົ້າງ່າຍຄືເວົ້າແບບ ເອີ້ນວ່າຈັ່ງໃດອະ ໄປວາງຢູ່ຫັ້ນວາງຢູ່ນີ້ ໃຫ້ທະຫານທາງໄທທີ່ເຂົາລາດຕະເວນຕາມຊາຍແດນເນາະ ຕ້ອງໄດ້ຮັບຄວາມເດືອດຮ້ອນ ຕ້ອງໄດ້ ຮັບການບາດເຈັບ ຫຼືວ່າກໍຕ້ອງໄດ້ສູນເສຍຫັ້ນສູນເສຍນີ້ ຄືຫຼາຍໆຄົນກະເປັນຫ່ວງເນາະ ເປັນຫ່ວງ ຄືເຂົາກະແມ່ນຢູ່ທະຫານເນາະ ປົກປ້ອງຊາດ ແຕ່ຢ່າງໜຶ່ງເຮົາກໍຄິດວ່າ ເຂົາກໍຢາກມາຫາຄອບຄົວ ເຂົາກໍຢາກມາ ແຕ່ສຸດທ້າຍກໍຕ້ອງມາເປັນ ມາເລີ່ມຕົ້ນອີກແລ້ວແບບນີ້ເນາະ. ໄດ້ຍິນຄຳນີ້ແລ້ວອອນ ໂອ້ໂຫ ແບບເສົ້າໃຈນະທຸກຄົນ. ເສົ້າໃຈຫຍັງ? ເຖິງຈະບໍ່ແມ່ນບ້ານເມືອງເຮົາເນາະ ເຖິງຈະບໍ່ແມ່ນບ້ານເມືອງເຮົາ ເຮົາກໍຍັງສົງສານ ເພາະວ່າປະເທດໄທຄືຢ່າງໜຶ່ງເລີຍ ອຸປະກອນອີ່ຫຍັງກໍມີຄົບ ອີ່ຫຍັງເຂົາກໍມີຄົບ ແຄ່ເຂົາບໍ່ເຮັດ ເຂົາຢູ່ຊື່ໆ ເຂົາລໍຄຳສັ່ງຊື່ໆເນາະ ເຂົາບໍ່ຕ້ອງອີ່ຫຍັງ ແລ້ວກໍບໍ່ໄດ້ເປັນແບບລອບກັດແບບນີ້. ສຸດທ້າຍເນາະ ຂະເໝນກະບໍ່ມີຄຳວ່າສັນຕິພາບເນາະ ສຸດທ້າຍກະໄດ້ມາແອບວາງລະເບີດຄືເກົ່າຄືເດີມເນາະ ເຮັດໃຫ້ທາງທະຫານເຂົາໄດ້ເສຍຂາເນາະ. ກໍຕ້ອງເປັນກຳລັງໃຈໃຫ້ເຈົ້າໜ້າທີ່ທະຫານເນາະ ຫຼືວ່າເຈົ້າໜ້າທີ່ຫຼາຍໆໜ່ວຍງານເນາະ ທີ່ປະຕິບັດໜ້າທີ່ປົກປ້ອງປະຊາທິປະໄຕ ປົກປ້ອງປະເທດໄທ ປົກປ້ອງພື້ນແຜ່ນດິນໄທເດີຈ້າເນາະ. ອອນໃນຖານະຄົນລາວ ຖາມວ່າອອນຮູ້ຫຍັງບໍ່ ກໍບໍ່ໄດ້ຮູ້ຫຍັງຫຼາຍ ແຕ່ສິ່ງໜຶ່ງທີ່ຢາກອັນນັ້ນ ທີ່ອັນນັ້ນໃຫ້ ກໍຄືເປັນກຳລັງໃຈໃຫ້ແຫຼະ ເພາະວ່າເຂົາກະປະຕິບັດໜ້າທີ່ຢ່າງເຕັມທີ່ເຕັມກຳລັງເນາະ ກາງຄືນກະອົດຫຼັບອົດນອນ ເພາະວ່າເພື່ອພາຍພາກໜ້າ ຫຼືວ່າມື້ນີ້ໃຜຈະມາ ຫຼືຄືແບບນີ້ແຫຼະເນາະ. ສຸດທ້າຍລາດຕະເວນ ລາດຕະເວນແບບທຳມະດາ ລາດຕະເວນຍ່າງລາດຕະເວນ ສຸດທ້າຍກະຖືກກັບລະເບີດຈົນໄດ້ ບໍ່ຢາກຊິຄິດເລີຍວ່າຄອບຄົວເຂົາຊິເປັນຈັ່ງໃດເນາະ. ແລ້ວຕອນນີ້ນະ ກະຈະເດືອດຄືເກົ່ານະທຸກຄົນ ຊິເລີ່ມມາເດືອດ ເພາະວ່າເຂົາບໍ່ຍອມທີ່ຈະສັນຕິພາບເນາະ ທາງຂະເໝນເຂົາບໍ່ຍອມທີ່ຈະສັນຕິພາບ ເຂົາມັກເປັນລອບກັດແບບນີ້ ຕ້ອງຖ້າເບິ່ງກັນຕໍ່ໄປ. ແລ້ວພີ່ໆ FC ມີຄວາມຄິດເຫັນຈັ່ງໃດກັນແດ່ຈ້າ ກໍຢ່າລືມຄອມເມັນມາພູດຄຸຍກັນເດີຈ້າ. ສຳລັບຄລິບນີ້ອອນເອງກໍຕ້ອງຂໍຕົວລາໄປພຽງເທົ່ານີ້ແລ້ວຈ້າ. ຂໍຂອບຄຸນພີ່ໆ FC ທຸກໆທ່ານທີ່ຮັບຊົມຮັບຟັງ ແລະ ເປັນກຳລັງໃຈໃຫ້ຈ້າ. ພົບກັນໃໝ່ EP ໜ້າຄ່ະ. ສະຫວັດດີຄ່ະ.